ନା ହୁଏ ଆଜ୍ଞା। ହଁ। ତାପରେ କାଣା ଅଛେ ଜାନଛ? କାଣା ଅଛେ? ଇ ମୋର୍ ବହେନକେ ଯଦି କେନ୍ ଘରକେ ଯଦି ବଟାମୁ, ଯଦି ଇ ରନ୍ଧା ବଢ଼ା କରବାର୍ ଆଗେ ଯଦି ଆନିକରି ଖାଏଲେ, ହଁ, ସେ ବିଚରା ଭଲ୍ ବଲବା କି ପିଟବା କି ଛାଡ଼ିଦେବା? ଭଲ୍ ଲାଗୁଥିଲା। ଆଗୋ ମାମୁ, ଭଲ୍ ଲାଗୁଥିଲା ଲଗ୍ନି ଖାନ୍ ନ। ଶୁନ୍ ତ। କାଁ ହେଲା ଗୋ? ହେନ୍ତା ତତେ ଗୁଟେ ଚଲନ୍ ବାଲନ୍ ଟିକେ ଶିଖେଇ ଦେଇଛନ୍ ନନୀ ରେ। ହଁ। ଆରେ ଶୁନ ନନୀ, କଥାଟେ କହୁଛେଁ ରଖିଥିବୁ ମନେ। ଆରେ ଟିକେ ନନୀ, କଥାଟେ କହୁଛେଁ ରଖିଥିବୁ ମନେ। ଆରେ ତୋର୍ ବହୁର ସାଙ୍ଗେ କଥା ହୋଇକରି, ଆରେ ତୋର୍ ବହୁର ସାଙ୍ଗେ କଥା ହୋଇକରି ଦେଖା କରି ଯିମୁ ଆମେ ରେ, ଯିବୁ ଶାଶୁ ଘରକେ। ହେ ଲଗନ ସୁଜିଛେ ରେ ନନୀ ସୁଜିଛେ, ଲଗନ ସୁଜିଛେ ତୋର ପରକେ ରେ, ଯିବୁ ଶାଶୁ ଘରକେ। ଇ ତୋର ଚନ୍ଦ୍ରସେନାର ଦଦା ଗୁଟେ ବଲି ବୁହେନ ଗେଲାଇ ହଇଛୁ ଘରେ। ଆର୍ ସବୁଦିନେ ନନୀ ନାଇଁ ଥାଇ ଇଟା। ଇ ସବୁଦିନେ 9 ବଜେ ତକ୍ ଶୋଇବାରଟା, ସବୁଦିନେ କାହାକେ ନାଇଁ ମାନବାରଟା ନାଇଁ ଚଲେ। ଆରେ ସବୁଦିନେ ନନୀ ନାଇଁ ଥାଇ ଇଟା। ଛାଡ଼ି ଯିବା ଶାଶୁ ଘରେ ଗୋ, ଏ ତୋର କରମ ଫଟା। ହେ କାଣା କହେମି ରେ ନନୀ କାମି, ହେ କାଣା କହେମି ପିଲା ଯେନ୍ତାଟା ଯେ, ଇ ତୋର କରମ ଫଟା। ସେ ପିଲା କେନ୍ତାଟା ଜାନିଛ? କେନ୍ତାଟା ଗୋ? ଆରେ ବସି ସାଇକଲେ ଯାସି କଲେ କଲେ ଟାଉନିଆ ପିଲା ପରେ। ଆହା, ବସି ସାଇକଲେ ଯାସି କଲେ କଲେ ଟାଉନିଆ ପିଲା ପରେ। ଆର୍ ମାନି ଗୁନି କରି ଚଲୁଥିବୁ ନନୀ। ଆହା, ମାନି ଗୁନି କରି ଚଲୁଥିବୁ। ଆଜ୍ଞା ନମସ୍କାର। ସେଣ୍ଟ୍ରାଲ ବ୍ୟାଙ୍କ ଅଫିସର ଆଜ୍ଞା 100 ଟଙ୍କା ପୁରସ୍କୃତ କରିଛନ୍ତି, ଭଗବାନ ମଙ୍ଗଳ କରନ୍ତୁ ବୋଲାନ୍ତୁ କେବାର। ତାଙ୍କର ଚଲା ପଥରେ ପୁଷ୍ପବୃଷ୍ଟି ହଉ ବୋଲାନ୍ତୁ କେବାର। ଆର୍ ତାଙ୍କର ବ୍ୟାଙ୍କ କାମଟା ଭଲସେ ଚଲୁ ବୋଲାନ୍ତୁ କେବାର। ଆରେ ବସି ସାଇକଲେ ଯାସି କଲେ କଲେ ଟାଉନିଆ ପିଲା ପରେ। ଆର୍ ମାନି ଗୁନି କରି ଚଲୁଥିବୁ ନନୀ। ଆରେ ତୋର ଶାଶୁ ବସିଥିବେ ଘରେ ରେ, ଏ ତୋର କରମ ଫଟା। କାଣା କହେମି ପିଲା ଯେନ୍ତାଟା ରେ, ଏ ତୋର କରମ ଫଟା। ନିଜର ଭାଇ ଦାଇକେ ଛାଡ଼ଲେ ସାନ ଭାଇ ଦାଇ ପାଏସନ୍, ନିଜର ମା ବୁଆକେ ଛାଡ଼ଲେ ସାନ ମା ବୁଆ ପାଏସନ୍। ଆରେ ଶାଶୁ ଶ୍ୱଶୁରକେ ମା ବୁଆ ଠାରୁ ବଲି ମାନ କରୁଥିବୁ। ଆରେ ନଣନ୍ଦ ଦିଅର ଭାଇ ବୁହେନ୍ତର, ଆରେ ନଣନ୍ଦ ଦିଅର ଭାଇ ବୁହେନ୍ତର। ଇ ମୋର୍ ବୁହେନକେ ନି ବୁଝାବାର ମା ମାନେ, ଯେନ୍ ମୋର୍ ବୁହେନ ମାନେ ବି ଅଛନ୍, ସେମାନେ ବି ଇଟା ଜାନବାର କଥା। ଇନ ଯେନ୍ତା ମା ବୁଆର କଥା ମାନିକରି, ଭାଇ ଦାଇର କଥା ମାନିକରି, ସିଆଡ଼େ ବି ସେନ୍ତା ସମ୍ମାନ ଦେବାର କଥା। ଆରେ ନଣନ୍ଦ ଦିଅର ଭାଇ ବୁହେନ୍ତର, ତାହାଙ୍କର ମନ ନେବୁଲୋ, ଘର ତେବେ କରିବୁ। ତାପରେ କାଣା? ପରର କଥା ବି ନି ଧରବୁ, ଏହେ ପରର ଶିକା ନି ବୁଦ୍ଧି ଛାଡ଼ିବୁ ଲୋ, ଘର ତେବେ କରିବୁ। ଯାଉଛେଁ, ଇ ଘର୍ ଟିକେ ତୁଇ ଜୁଗବାର୍ କେ ପଡ଼ବା। ଘରେ ଆର୍ କିଏ ଅଛେ ମୋର୍? ଇ ଢୁଲିଆ ଭିତରକେ ଲିସିନା କାହାକେ ଛାଡ଼ବୁ ନାଇଁ। ଆରେ ଘରର ଟାଟି ନାହିଁ କରିବୁ ମେଲା। ଆଦେ, ଇଆଡ଼େ କାହାର ସାଙ୍ଗେ ଗୁଟେ ଜୁଗବୁ ବେଲେ ଭଲ୍ ହେବା। ଇ ଚଷମା ବାଲା ଦେଖ ରେ ବୁଆ, ଚଷମା ପାୱାର କି କେନ୍ତା? ଆହା, ଘରର ଟାଟି ନାହିଁ କରିବୁ ମେଲା, ଘରର ଟାଟି ନା କରିବୁ ମେଲା ଗୋ, ସୁରୁ ନନି କୁଟିଲା। ଆରେ ଚୋର ମେଲା ହେଲା ମୋର୍ ଟାଟି ପଶି ଯିବା। ପାଗଲ ହେଇଗଲେ। ଚୋର ମେଲା ଟାଟି ପଶିଯିବା। କାଣା ସେ ମେଲା ହେବା? ଆରେ ଟାଟି ଓଡ଼େ ହେଲେ ମୋର୍ ଚୋର ପଶିଯିବା। ହଁ। ତତେ କରି ଦେହବା ଗୁଲୁଗୁଲା, ତତେ କରି ଦେହବା ଗୁଲୁଗୁଲା ରେ, ସୁରୁମା ନନି କୁଟିଲା। ଆଚ୍ଛା, ମୁଇଁ ଯାଉଛେଁ ତାହେଲେ, ଭଲସେ ଥିବ। ହଁ, ଏ ଟିକେ ଦୁର୍ବଳ ହେଇଗଲା। ହଁ, ଏ ଗୋ, କାଣା ଦୁର୍ବଳ ହେଇଗଲ, ଯ। ବୁଢ଼ା ବୁଢ଼ୀ ହେଲ। ଖାଲି ତୁମର ହାତ କହୁଛେ ଯେ ଦୁର୍ବଳ, ଦୁର୍ବଳ ହେଇଗଲା। ଯ, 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 ଟାଟା, ଟାଟା। ଆ, ଧର ନନି। ଧର, ଏଇ ଗାଡ଼ି। ଏଇ ଗାଡ଼ି ବସି। ଏଇ ଗାଡ଼ି ବସି ପାରଲେ ତ। ନା ଗୋ ଦାଦା। ଯେବେ କ୍ୟା କରମି? ତୋର ବୋହୂ ଟିକେ ଡାକବେ, ହଇ କି ପ୍ରାଣନାଥ, ଗସ୍ତକେ ଯିବ, ନେ କହି ଜାନ। ଯା ଗୋ, ଶୁନ ତ। ହଇ କି ପ୍ରାଣ ପେରି। ହଏ, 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 ଆଜ୍ଞା। ହଁ, ହଁ। ତୁମେ ମୋର୍ ଗଲା ବେଲେ ଡାକଲ ଯେ ବହୁତ ବଢ଼ିଆ ଲାଗଲା। ହଁ, ହଁ, ଯ, ଯ। ହଁ, ହଁ। ଭଲେ ଭଲେ ଯିବ। ହେ ମନର କବାଟ, ହରେ ମନର କବାଟ, ହେ ମନର କବାଟ, ଇ ତୋର ମନର କବାଟ, ହେ ମନର କବାଟ ରଖିଥା ଖୁଲି ରେ। କାଁ କରି ଗୋ? ହେ ତେଲେନ ପଲିଆ, ମନର ଗୁସିଆ, ମନର ଗୁସିଆ ଏବେ ବୋଲି। Hello, hello, hello. Meher Meena ବଜାର ସେଣ୍ଟର ଆଜ୍ଞା। ହଁ। 20 ଟଙ୍କା ପୁରସ୍କୃତ କରିଛନ୍ତି, ଭଗବାନ ମଙ୍ଗଳ କରନ୍ତୁ ବୋଲାନ୍ ଦେଖବାର। ତାଙ୍କର ମୀନା ବଜାର ଝକାଝକ ଝକାଝକ ଚଲୁ ବୋଲାନ୍ ଦେଖବାର। ହଏ ହୋ ଆଜ୍ଞା। ଏ ବୁଆ। ଏ ଶୁନ ତ। ସବେ ବି ମୁଇଁ କେନ୍ତା ଲୋକ ତ ଜାନିଛ? ହଁ, ହଁ। କେନ୍ତାଟା ଜାନିଛୁ ବୁଆ? ହଁ, ହଁ, ବୁଝିଲି। ଏ ବୁଆ, ହଁ। ର ତ ଟିକେ ର, ମୋର୍ ବି ହେନ୍ତା ଲାଗ୍ସି ରେ ପୁଅ। ହଁ, ହଁ, ହଁ। ମୁଇଁ ତ ଏନ୍ତାଟା ଜାନିଛୁ ବୁଆ, ବୁଝିଲୁ କାଁ? ଆହା, ହଏ ହୋ। ଆଗୋ ତ ଢୁଲ ବାଜେ ରାଇ ଝାଇ ରେ, ଢୁଲିଆ ତ ଢୁଲ ବାଜେ ରାଇ ଝାଇ ବୁଆ। ଆଗୋ ତ ଢୁଲର ତାଲେ ନାଚି କରି ଆମେ ନାଚି ଗାଉଥିମା ଗୀତ, ଢୁଲିଆ ପିଲା ନାଚି ଗାଉଥିମା ଗୀତ। ହେ ହୋ, ହେ ମନର କବାଟ, ହେ ରେ ମନର କବାଟ, ହେ ମନର କବାଟ ରଖିଥା ଖୁଲି ରେ। ହେ, ହେ, ମୋର୍ ମନର ଗୁସିଆ, ମନର ରଜା, ହେ ତେଲନ ପଲିଆ, ଏବେ ବୋଲି। ହେ ମନର ଗୁସିଆ, ହେ ମନର ରଜା, ଏବେ ବୋଲି। ଝାଇ ଝାଇ ଅନ୍ଧାର ରାତି ଧକ୍ କରୁଛେ ଘଡ଼ି ଛାତି। ଝାଇ ଝାଇ ଅନ୍ଧାର ରାତି ଧକ୍ କରୁଛେ ଘଡ଼ି ଛାତି। ପିଲାମାନେ ବୋ, ପିଲାମାନେ ବୋ, ତୁମର କଥା ମୁଇଁ ମରୁଛେଁ ଭାଲି ରେ। ହେ ମନର ଗୁସିଆ, ମନର ଗୁସିଆ, ମନର ରଜା ଏବେ। ଏ ମାରେ, ସେ ମୀନା ବଜାର ବାଲା ଦେଖ ତ, ଫେର 50 ଦେଲେ କାଁ ସେ ମନର ଗୁସିଆ ଏବେ ବୋଲି। ଇଟା କେନ୍ ଯୁଗେ ଦେଖା ହେଇଥିଲା ଜାନିଛ, ଆର୍ କେନ୍ତା ବାଟେ ଦେଖା ହେଇଥିଲା ଜାନିଛ? କହିଦିଅ। ଆଗୋ ଜୀବନ ଏମିତି ଚଲା ବାଟଟିଏ, ଜୀବନ ଏମିତି ଚଲା ବାଟଟିଏ, ଫୁଲ ଥାଉ କଣ୍ଟା ଥାଉ ଚାଲିବାକୁ ହୁଏ। ଚାଲୁ ଚାଲୁ ଯଦି କିଏ ଦେଖା ହୁଏ, ଚାଲୁ ଚାଲୁ ଯଦି କିଏ ଦେଖା ହୁଏ, କିଏ ଭଲ ପାଏ ଆଉ କିଏ ଭୁଲି ଯାଏ। କିଏ ଭଲ ପାଏ ଆଉ କିଏ ଭୁଲି ଯାଏ। ହେ ତୋର ଲାଗି ରେ କାହ୍ନା, ମୁଇଁ ନାଇଁ ଯାଏ ଯମୁନା। ଆମର୍ ପ୍ରେମ କାହାନୀ ଜାନି ଗଲେ ଦୁନିଆ। मुझको भूल न जाना, मुझको भूल न जाना, साथ निभाना साथिया, साथ निभाना साथिया, साथ निभाना साथिया, साथ निभाना साथिया। ଇମା କରଞ୍ଜ ପତର କଲା ନାନୀ ମାନେ, ଜୁଏଁ ବେଟିଆର କଲା। ହେ କରଞ୍ଜ ପତର କଲା ନାନୀ ମାନେ, ଜୁଏଁ ବେଟିଆର କଲା। ହେ ରାଧା କୃଷ୍ଣ ଲୀଳା ଆରମ୍ଭ ହେଲା, ରାଧା କୃଷ୍ଣ ଲୀଳା ଆରମ୍ଭ ହେଲା। ମୋର୍ ମା ମାନେ, ମୋର୍ ମାଉସୀ ମାନେ, ଏବେ ଆସିବେ ଶ୍ରୀକୃଷ୍ଣ ପିଲା ମା।